ܥܒܕ ܠܗ ܓܒܐ ܫܝܘܥܝܐ ܥܝܪܩܝܐ ܙܘܝܚܐ ܦܪܝܫܐ ܒܦܘܪܣܬ ܕܡܢܬܝܬܐ ܕܫܫܠܬܐ ܕܐܣܡܝ ܚܣܢ، ܟܕ ܗܕܪܗ ܡܢܝܢܐ ܡܢ ܐܡܢ̈ܐ ܘܡܘܪ̈ܕܢܐ ܘܗܕܡ̈ܐ ܕܓܒܐ، ܘܐܦ ܡܢܝܢܐ ܡܢ ܝܨܝܦ̈ܐ ܒܓܒܐ ܡܪܕܘܬܢܝܐ ܘܐܡܢܝܐ. ܒܡܘܙܓܐ ܒܣܝܡܐ ܦܝܫ ܠܗ ܚܫܝܒܐ ܐܗܐ ܢܣܝܘܢܐ ܐܡܢܝܐ ܚܕ ܡܢܕܝ ܐܢܢܩܝܐ ܒܡܚܙܝܬܐ ܕܨܒܘܬܐ ܟܢܘܫܝܝܬܐ ܒܐܘܪܚܐ ܕܪܡܝܬܐ. هذه فعالية مكرسة للاحتفاء. ܐܗܐ ܥܒܕܘܬܐ ܝܠܗ ܩܐ ܒܘܬ ܡܙܝܘܚܐ ܒܝܗܠܐ ܕܦܠܚ ܠܝ ܓܘ ܟܬܒܬܐ ܘܡܦܩܢܘܬܐ ܘܡܦܪܝܢܘܬܐ ܘܡܡܬܠܢܘܬܐ ܕܡܫܘܠܫܠܐ ܐܘ مسلسل ܕܐܣܡܝ ܚܣܢ. ܟܕ ܐܗܐ ܡܫܘܠܫܠܐ ܩܡ ܗܘܐ ܠܗ ܫܡܐ ܓܘܪܐ ܦܪܝܫܐܝܬ ܓܒ ܥܠܝܡ̈ܐ، ܟܕ ܡܚܙܘܝܐ ܝܠܗ ܚܕ ܙܒܢܐ ܕܐܢܝ ܠܐ ܝܕܥܝ ܗܘܘ ܪܒܐ ܨܦܝܝ ܒܘܬ ܕܝܗ. هذا العمل. ܐܗܐ ܦܘܠܚܢܐ ܝܗܘܐ ܒܫܘܬܦܘܬܐ ܥܡ ܫܒܟܐ ܕܝܘܕܥܐ ܥܝܪܩܝܐ ܗܘ ܕܝܠܗ ܐܣܡܝ ܚܣܢ، ܕܦܝܫ ܠܗ ܟܬܝܒܐ ܒܝܕ ܟܬܘܒܐ ܪܒܐ ܚܡܕ ܐܠܡܠܟܝ، ܘܡܦܩܢܘܬܐ ܕܥܠܝܡܐ ܒܪܘܝܐ ܣܡܪ ܚܟܡܬ، ܘܡܘܚܙܐ ܠܗ ܠܙܒܢܐ ܕܒܝܢ 1980 ܘ1982، ܘܕܐܟܝ ܝܗܘܐ ܐܓܘܢܘܬܐ ܒܗܘ ܙܒܢܐ. ܟܕ ܒܕܘܙܘܬܐ ܝܘܒܠܐ ܕܗܕܝܐ ܠܐ ܝܕܥ ܪܒܐ ܨܦܝܝ ܒܘܬ ܬܫܥܝܬܐ ܣܝܣܝܬܐ ܕܗܘ ܡܬܚܐ. ܘܬܘܕܝ ܠܫܒܟܐ ܕܝܘܕܥܐ ܥܝܪܩܝܐ ܠܡܩܪܒܬܐ ܪܒܐ ܦܘܠܚܢ̈ܐ ܕܪܡܝܐ ܚܝܠܢ̈ܐ ܒܐܗܐ ܫܢܬܐ. اسمي حسن ترك أثر جميل جدا. ܐܣܡܝ ܚܣܢ ܫܒܩ ܠܗ ܚܕ ܫܘܦܐ ܓܘܪܐ ܘܫܦܝܪܐ ܓܒ ܚܙܝܢ̈ܐ، ܟܕ ܟܠܝܗܝ ܥܘܡܪ̈ܐ ܚܙܐ ܠܗܘܢ ܐܠܗ، ܟܕ ܡܘܚܙܐ ܠܗ ܠܐܓܘܢܘܬܐ ܕܪܒܐ ܓܒ̈ܐ ܘܡܨܐ ܠܗ ܕܡܦܫܩ ܠܬܫܥܝܬܐ ܒܫܪܝܪܘܬܐ. ܦܝܫ ܠܗܘܢ ܡܘܩܪܒܐ ܡܡܠܠܐ ܒܘܬ ܚܘܦܛ̈ܐ ܕܡܦܪܝܬܐ ܕܐܗܐ ܫܫܠܬܐ، ܘܐܦ ܡܚܙܝܬܐ ܕܐܢܢܩܝܘܬܐ ܕܣܢܕܬܐ ܕܦܘܠܚܢ̈ܐ ܐܡܢܝ̈ܐ ܕܟܐ ܡܚܙܝ ܥܣܩܘܬܐ ܕܐܢܫ̈ܐ ܘܡܢܗܪܝ ܒܘܬ ܣܘܝܦ̈ܐ ܕܟܢܘܫܝܐ. ܘܦܝܫ ܠܗܘܢ ܡܝܘܩܪܐ ܝܗܠܐ ܕܦܘܠܚܢܐ ܡܢ ܡܡܬܠܢ̈ܐ ܘܡܢܦܩܢ̈ܐ ܘܟܬܘܒ̈ܐ، ܟܕ ܦܘܠܚܢܐ ܘܒܪܝܘܬܐ ܕܝܗܝ ܫܒܩ ܠܗ ܕܐܗܐ ܦܘܠܚܢܐ ܡܢܬܐ ܘܡܚܒܝ ܠܗ ܐܢܫ̈ܐ. اليوم احتفلنا. ܐܕܝܘܡ ܙܘܝܚ ܠܢ ܒܫܡܐ ܕܓܒܐ ܫܝܘܥܝ ܒܡܫܘܠܫܠܐ ܐܘ مسلسل ܕܐܣܡܝ ܚܣܢ، ܘܩܪܐ ܠܢ ܠܐܡܢ̈ܐ ܕܥܒܕ ܠܗܘܢ ܠܐܗܐ ܦܘܠܚܢܐ، ܐܝܟ ܟܬܒ̈ܐ ܘܡܦܩܢ̈ܐ ܘܡܡܬܠܢ̈ܐ. ܟܕ ܥܒܕ ܠܢ ܚܕ ܙܘܝܚܐ ܪܘܝܚܐ ܘܗܕܪܗ ܓܘܗ ܟܢܫܐ ܓܘܪܐ، ܘܐܦ ܥܒܕ ܠܢ ܚܕܐ ܝܬܒܬܐ ܕܣܘܘܕܐ ܘܗܘܐ ܠܗ ܓܘܗ ܒܘܩܪ̈ܐ ܒܘܬ ܐܗܐ ܦܘܠܚܢܐ ܕܪܡܝܐ. مسلسل اسمي حسن وثيقة تاريخية. ܦܘܠܚܢܐ ܕܪܡܝܐ ܕܐܣܡܝ ܚܣܢ ܝܠܗ ܚܕ ܐܫܛܪܐ ܬܫܥܝܬܢܝܐ ܕܡܘܣܩ ܠܗ ܡܢ ܫܘܝܘܬܐ ܕܕܪܡܐ ܥܝܪܩܝܬܐ، ܘܐܦ ܡܨܐ ܠܗ ܕܥܒܕ ܡܘܪܝܐ ܥܡ ܕܪܡܐ ܡܨܪܝܬܐ ܘܐܦ ܕܣܘܪܝܐ، ܘܡܚܘܬܬ ܠܗ ܥܠ ܗܕܝܪܘܬܐ ܕܕܪܡܐ ܥܝܪܩܝܬܐ، ܟܕ ܩܡ ܡܡܛܐ ܠܢ ܨܘܪܬܐ ܕܐܢܫܐ ܡܫܘܗܪ ܐܒܐ ܒܘܬ ܓܒܐ ܫܝܘܥܝ. طبعا بالبداية شكر إلى دولة رئيس الوزراء. ܗܠܒܬ ܡܩܪܘܒܐ ܝܘܢ ܩܘܒܠܛܝܒܘܬܐ ܠܪܫ ܘܙܝܪ̈ܐ ܘܣܝܥܬܐ ܕܡܕܒܪܢܘܬܐ ܕܣܢܕܬܐ ܙܘܙܢܝܬܐ ܕܕܪܡܐ ܥܝܪܩܝܬܐ، ܘܐܦ ܬܘܕܝ ܠܩܢܝܬܐ ܕܥܝܪܩܝܬܐ ܕܓܠܝܚ ܠܗ ܠܐܗܐ مسلسل. ܘܐܕܝܘܡ ܝܘܚ ܓܘ ܚܕ ܙܘܝܚܐ ܠܡܝܩܘܪܐ ܐܗܐ ܦܘܠܚܢܐ ܒܝܕ ܓܒܐ ܕܫܝܘܥܝ، ܘܐܢܐ ܚܕܝܐ ܝܘܢ ܕܐܓܪܬܐ ܕمسلسل ܡܛܐ ܠܗ ܩܐ ܝܘܒܠܐ ܚܕܬܐ. ܘܚܘܬܡܐ ܕܐܗܐ ܚܘܦܛܐ ܝܗܘܐ ܕܘܪܫܐ ܦܬܝܚܐ ܒܘܬ ܕܘܪܐ ܕܐܡܢܐ ܒܫܘܚܠܦܐ ܟܢܘܫܝܝܐ، ܘܡܫܘܪܪܗ ܗܕܝܪ̈ܐ ܥܠ ܐܢܢܩܝܘܬܐ ܕܐܡܝܢܘܬܐ ܕܐܢܝ ܬܪܡܝܬ̈ܐ ܕܟܐ ܡܟܦܫܝ ܒܝܢ ܣܝܣܘܬܐ ܘܡܪܕܘܬܐ. ܘܡܘܚܙܐ ܠܗ ܐܗܐ ܙܘܝܚܐ ܪܘܚܐ ܕܟܠܝܐ ܥܡ ܐܡܢܐ ܘܡܝܩܪܬܐ ܕܐܡܢܐ، ܘܐܗܐ ܡܥܙܙ ܡܢ ܫܘܦܐ ܕܕܪܡܐ ܥܝܪܩܝܬܐ، ܘܟܐ ܣܢܕ ܠܡܦܪܝܬܐ ܕܡܢܝܢܐ ܡܢ ܦܘܠܚܢ̈ܐ ܐܚܪ̈ܢܐ ܕܟܐ ܛܥܢܝ ܠܐܓܪܬܐ ܐܢܫܝܬܐ ܥܡܘܩܬܐ. ܡܪܝܡ ܐܫܘܪ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.